ହ୍ୟାଲୋ ଆଜ୍ଞା, ନମସ୍କାର। ମୋର୍ ଗୁଟେ ନ୍ୟୁ ୟୁଟ୍ୟୁବ୍ ଚ୍ୟାନେଲ୍ଟା ଖୁଲିଛେଁ ଆଜକେ ହେଇଗଲା 10 ଦିନ ବାଗି। ଆପଣମାନେ ଦୟାକରି ପିଏମ୍ କିଷାନ ପଇସା ତ ପାଇବେ ଏବେ, ତ କେନ୍ତା ଗୋଟେ ଚେକ୍ କରିପାରବେ, ଟିକେ ଦେଖୁନ୍। ଟିକେ ସଠିକ୍ ଭାବରେ ଟିକେ ଠିକ୍ କରିପାରବେ, ଚେକ୍ କରିପାରବେ। Land seeding Yes, no, FDO ପ୍ରୋସେସ୍ଟା ଯେନ୍ଟା ଠିକ୍ କରବେ କିନି, ସେଟା ଟିକେ ତମକେ ଟାଇମ୍ ଲାଗ୍ବା ଆପଣକେ। ତ ସେଥିର୍ ଲାଗି ଯିବାକେ ପଡ଼ବା ଆଜ୍ଞା। ଗୁଗଲ୍ରେ ସର୍ଚ୍ଚ କରିନେବେ ପିଏମ୍ କିଷାନ, ତା ଆସିଯିବେ। ତାପରେ ତଲକେ ସ୍କ୍ରଲ୍ କରବେ। ଇନେ ଆପଣ ଯଦି ନେଇ ଜାନିଥିବେ ବୋଲେ ଇନେ ଆପଣ ରେଜିଷ୍ଟର ଦେବେ, ନମ୍ବର ଜାନବେ, ଅଛେ ବୋଲେ ଦେବେ, ନାଇଁ ବୋଲେ ନାଇଁ। ହେଇଗଲା। ତ ୱାର୍ଡ ତୁମର ରେଜିଷ୍ଟର ନମ୍ବର ଦେଇଦେବେ। ଦେଖିପାରିନେବେ, ଇନେ ରେଜିଷ୍ଟର ନମ୍ବର ଦେବ, ଦେଲା ପରେ ଆପଣକେ ଉପରେ ଗୁଟେ ଲେଖା ହେଇଥିବା ରେଜିଷ୍ଟର ନମ୍ବର କେନିୟର, ସେଟା କ୍ଲିକ୍ କରିଦେବେ। ଇନେ ଆପଣ ଯଦି ଜାନିଥିବେ ତ ଦେଇଦେବେ, ଯଦି ନେଇ ଜାନବାର ଲୋକମାନକେ କଥା କହିଦେଇଛେ ମୁଇଁ, ତ ସେନେ କ୍ଲିକ୍ କରିନେବେ, ତଲକା ପଲେଇ ଯିବେ, ସେନେ ମୋବାଇଲ ନମ୍ବରଟା ଡାଲିଦେବେ। ରେଜିଷ୍ଟର ଯେନ୍ଟା ମୋବାଇଲ ନମ୍ବର ଅଛି, ସେଟା ଡାଲିଦେବେ। ମୋବାଇଲ ନମ୍ବର ଫିଲ୍ କଲା ପରେ ଆପଣ ଇନେ ଦେଖୁଥିବେ ବି, କ୍ୟାପଚା କୋଡ଼୍ଟା ଡାଲିଦେବେ। ଭଲ ହିସାବେ ଟିକେ ଦେଖିକରି ଭଲ ହିସାବେ ଡାଲିଦେବେ। ତାପରେ ଗଲା, ଡାଲି ଦେଲା ପରେ ଦେଖୁନ୍ ଟିକେ ଡାଲିଦେବେ, ଗେଟ୍ OTP ମୋବାଇଲରେ କ୍ଲିକ୍ କରିବେ। ତାପରେ ଗୁଟେ ମୋବାଇଲରେ ତମର OTPଟେ ଆସବା, ସେ OTPଟା ନା ଫିଲ୍ କରିଦେବେ, ହେଲା। ଫିଲ୍ କଲା ପରେ ଗୋଟେ OTP ସହ ଗେଟ୍ ନେ ମାରିଦେବେ, ଆଉ ଏନେ ଦେଖି ପକାବେ, ହେଲା। ଆପଣଙ୍କ ସବୁ ଦିଶବା, ନାଁ ଶୋ କରବା, ଆପଣ ରେଜିଷ୍ଟର ID ମିଲବା, ତ କପି କରି ପକାବେ। କପି ଯିବେ, ସେନେ ବ୍ୟାକ୍ ଆସିଯିବେ। ବ୍ୟାକ୍ ଆସିଲା ପରେ ସେନେ କ୍ୟାପଚା ଯେନ୍ ରେଜିଷ୍ଟର ନମ୍ବର ଅଛି, ସେନେ ଲେଖି ପକାବେ। ବ୍ୟାକ୍ କରିଦେବେ। ଆପଣକେ ଦେଖୁ ବି ଥିବେ, ଏଥର ମିଳିଯିବା 18 ତାରିଖ ଆଜକେ 9.26 କ୍ରୋଡ଼ ଲୋକଟା ପାଇଯିବେ ପିଏମ୍ କିଷାନ 2000 ଟଙ୍କା। କ୍ଲିକ୍ କରି ପକାବେ, ଫେର୍ ତଲକେ ଯିବେ, ଷ୍ଟାଟସ୍ ନେ କ୍ଲିକ୍ କରିବେ। ଆପଣମାନେ ଦେଖୁ ବି ଥିବେ, ଏଟା କ୍ୟାପଚାଟା କୋଡ଼୍ ଲିଖିଦେବେ। ରେଜିଷ୍ଟର ନମ୍ବରଟା ଫିଲ୍ କରିଦେବେ, ହେଲା। ତାପରେ କ୍ୟାପଚା କୋଡ଼୍ ଲେଖିଦେବେ। ତାପରେ ଆଜ୍ଞା ମାନେ OTPଟା ଗେଟ୍ ମାରିଦେବେ। ତାପରେ OTP mobile number ଗୋଟେ OTP ଆସବା, ସେ OTPଟା ଫିଲ୍ କରିଦେବେ। ଇନ ଆସିଗଲା, ମୋରଟା ଆସିଗଲା, ଦେଖୁ ବି ଥିବେ ଆପଣ ବି। ତା ଆସିଗଲା, ଆପଣ ଲେଖିଦେବେ, OTP ଆସିଗଲା, କପି କରିଦେବେ, ନାହେଲେ ଦେଖିଦେବେ, ଫିଲ୍ କରିଦେବେ। ଠିକ୍ ଭାବରେ ଫିଲ୍ କରିବେ ଆଜ୍ଞା। ଠିକ୍ ନି ହେଲା, ଫିର୍ ସେ ଆମେ ଆର୍ ଗୋଟେ OTP ଦେମା, ଭୁଲିଗଲା ସେ OTPଟା। OTPଟା ଭଲ୍ ହିସାବେ ଦେଇକରି ଆପଣ ବି ଠିକ୍ କରି ଦେଖି ପକାବେ କି ନି ଯେ ଠିକ୍ ଭାବରେ ହେଇପାରବା କି ନି। ପ୍ରୋସେସ୍ ଓକେ ଅଛି ଆପଣମାନଙ୍କଟା କି ନି। ମୁଇଁ ଗୁଟେ ଦୁଇଟା ହେନ୍ତା କରି ସବୁ ଠିକ୍ କରିଛେଁ ଆଜ୍ଞା। ମୋର୍ କଣ୍ଟାକ୍ଟ ନମ୍ବରଟା ଆପଣଙ୍କୁ ଦେଇଦେମି, ମେନସନ୍ କରିଦେମି, ସେ ଭିତରେ ଆପଣଙ୍କୁ କଲ୍ କରିବେ। ଦେଖିପାରୁଥିବେ, ଏଇଟା ଆସିଗଲା। ଇଟା ହେଲା 15 ନମ୍ବର ଇନଷ୍ଟଲମେଣ୍ଟ ଡନ୍ ଲେଖିଛି। ତ ଆମେ ଯେନ୍ଟା 15 ନମ୍ବର ଲେଖିଛି ଇନଷ୍ଟଲମେଣ୍ଟଟା, ସେନେ ଆମେ କ୍ଲିକ୍ କରବାକେ ଯିମା। ଏବେ କ୍ଲିକ୍ କର୍ମା। ଏଟା ଆସିଗଲା, ଗାଁ ନାଁ ସବୁ ତମ ଆପଣଙ୍କୁ ଶୋ କରବା। ତ ଦେଖିନେବେ, 17 ନମ୍ବର ଆମେ କ୍ଲିକ୍ କରି ଗୋଟେ ଲ୍ୟାଣ୍ଡ ସିଡ଼ିଂ ୟେସ୍ ଅଛି, ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ ୟେସ୍ ଅଛି, KYC Yes ଅଛି, ଇଏ କମ୍ପ୍ଲିଟ୍ ହେଇଛି। ଯଦି ଆପଣଙ୍କର କେନ୍ଟା ବି ନାଇଁ ନେ, ତ ଆପଣମାନେ ଯେନ୍ଟା ପାଖେ ଅଛେ, ଯେନ୍ଟା CSC ସେଣ୍ଟରଟା କଣ୍ଟାକ୍ଟ କରବେ। ଦେଖିପାରୁଥିବେ, 16 number is FDO process ଆସିଯାଇଛି, ୱେଟିଂ ଫର୍ ଆପ୍ରୁଭାଲ୍। ଆଜି 4:30 ବଜେ ପିଏମ୍ କିଷାନ ପଡ଼ବାକେ ଯାଉଛି, 4:30ଟା ନେ ପଡ଼ବା ଆଜ୍ଞା। ଦେଖୁଥିବେ, 17 ନମ୍ବର କିସ୍ତ ମାନେ ନାଇଁ ପଡ଼ବା, କାଏଁ ଯେ ଏଟା ଅସୁବିଧା ଚାଲୁଥିଲା, ଗୁଟେ ଥର ଦୁଇଟା ପଡ଼ିଗଲା, 16 ନମ୍ବର ଇନଷ୍ଟଲମେଣ୍ଟ ବି ପଡ଼ବା ଏଟା। ତ ଅସୁବିଧା ଥିଲା ବୋଲିକରି ଏଟା ପଡ଼ିଗଲା, ଏନ୍ତା ହେଇଯାଇଛି। ତ ଆପଣମାନେ କିଛି ଅସୁବିଧା ନାଇଁ, ଆପଣମାନେ ଚେକ୍ କରିପାରିବେ, FDO process ଆସିଛି ଆଉ ଏଠି